གཞོན་ནུ་ནེ་སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ་དང་དགའ་བསུ་ཞུ་ཡིན། ག་ཟུག་ང་ཏང་གཞོན་ནུ་ཚང་མའི་ཕི་ཡ་ཏེ་ནེ་ལས་སྣ་སྣ་ཚོགས་ཤིག་ཡོད་དེ་ནོག། ཡང་ཏེ་ནང་ནེ་ཏེ་ནེ་ང་ཏང་གཞུང་ངི་ལས་སྣ་སྒེར་རི་ལས་སྣ་མན་པ་ཏེ་ནེ་ང་ཏང་རང་མགོ་རང་ངི་སྤེལ་ཅེས་སི་ལས་སྣའི་སྐབས་ཡང་ཡོད་དེ་ནོག། ཡང་ཨིའུ་མན་པ་དམིགས་བསལ་ཅོས་ཏེ་ང་ཏང་ཏེ་ནེ་ཀོན་ཊེག་ཊར་ཡ་ང་ཏང་ཐེ་ཀེ་དར་ཞུ་བ་ཅིག་དང་མཉམ་པོ་ཏེ་ནེ་ཨི་ལས་སྣའི་ནང་ཁུ་བང་ཏེ་ནེ་ང་ཏང་ཨིའུ་ཞུ་བ་ཅིག་དང་མཉམ་པོ་ཏེ་ནེ་ང་ཏང་བུ་ཚའི་བསམ་པ་ཞིག་འཁོར་ད་ཞུ། ཏེ་ནེ་ཨི་ཕྱག་ལས་པོ་དག་ས་ང་ཏང་ཏེ་ནེ་བུ་མོ་ཞིག་མཛད་ད་ཅིག་དང་མཉམ་པོ་ཏེ་ནེ་བདེན་པ་རང་ཨིའུ་ང་ཏང་ཚང་མའི་ཕི་ཡ་མ་ཧེ་པག་ཅན་ཅིག། ཏེ་ནེ་ཡང་གཞན་ཡང་གཞོན་ནུ་མང་པོ་ཞིག་ཕི་ཡ་ཏེ་ནེ་ང་ཏང་སྤོབས་པ་དང་ཏེ་ནེ་དཔེ་ཅན་ཅིག་ནོག་བསམ་མ་རག། ཨིའུ་སོང་པ་ཏེ་ནེ་དེ་རིང་སྒྲིག་རིམ་མི་ནང་སྐྱོད་ཞུས་ཏེ་ཡོད། ཏེ་ནེ་ཁོང་འཇིགས་མེད་ནོར་འཛོམས་བཞུགས་ཏེ་ནོག། ཁོང་ཏེ་ནེ་དག་ས་ཀོན་ཊེག་ཊར་རི་ཕྱག་ལས་མཛད་དེ་ཅིག་ཏང་ནོག། ཏེ་ནེ་ཚང་མའི་སང་སྔོན་ལ་ཏེ་ནེ་དེ་རིང་སྒྲིག་རིམ་མི་ནང་དགའ་བསུ་ཞུ་ཡིན། འཇིགས་མེད་ནོར་འཛོམས་ལེ་ཇུ་ལེ། ཇུ་ལེ་འཇིགས་མེད་ལེ། ཏེ་ནེ་ཚང་མའི་སང་སྔོན་ལ་ད་ཏེ་ནེ་ཉེ་ཞ་ལ་སྒྲིག་རིམ་སེ་ནང་ཁུ་ང་ཏེ་ནེ་སྐབས་སལ་ཅེས་པོ་ངའི་སྙིང་ནེ་ཐུགས་རྗེ་ཆེ་ཞུ་ཡིན། ཇུ་ལེ། ཀ་ས་ལེ། ཏེ་ནེ་ཉེ་རང་སློབ་སྦྱོང་སྐོར་ལ་ཙ་པིག་མོལ་ན་ཀ་ས་ལེ། ཀ་ས་འཇིགས་མེད་ལེ། ཏེ་ནེ་སྐུ་ལིང་བོ་ཁྱེར་ཏེ་ན་ངའི་ཊིལ་ 10 ཚག་པ་ཁྱེར་ཏེ་ན་ལམ་སྟོན་པེ་སར་ཏེ་ནེ་མཐོ་རིམ་སློབ་གྲྭའི་ནང་ཁུ་ཅོས་པིན་ཡ་ལེ། ཏེ་སྟིང་ནེ་པླས་ཊུ་ནང་ཏེ་ནེ་གྲེ་ཇུ་ཨེཤན་བོ་ཁྱེར་ཏེ་ན་ཏེ་ནེ་ངའི་ཇམ་མུ་ཡུ་ནི་ཝར་སི་ཊི་ཁོ་རང་ནེ་ཅོས་ཏེ་ཡ་ལེ། ཏེ་ནེ་སློབ་སྦྱོང་ཅོ་ཡིན་ཅོ་ཡིན་ནང་གྲེ་ཇུ་ཨེཤན་ཚག་པའི་ས་མར་ཝེ་ཀེ་ཤན་གུན་ནི་ནང་ཁུ་ཟླ་གཉིས་ཙོགས་ཤིག་ཁྱེར་ཏེ་ན་ལེ་ཡ་ཏེ་ནེ་ངའི་ལ་དྭགས་མི་ཏྲ་མཉམ་པོ་ཧ་ལམ་ལོ་གཉིས་ཙ་ཅིག་ཁྱེར་ཏེ་ན་ལ་དྭགས་མི་ཏྲ་ཏེ་ནེ་ཊེ་ཝེལ་ཨེ་ཇེན་སི་མཉམ་པོ་ཏེ་ནེ་ཕྱག་ལས་ཅོ་ཅེས་སི་སྐབས་ཤིག་མ་ལྡེ་མོ་ཐོབ་ཡ་ལེ། ཏེ་ནེ་ཏེ་སྟིང་ནེ་ཏེ་ན་པེ་ནེ་ཁུར་ཏེ་ནང་ཡང་སི་ཊ་ཌི་ཡང་གྱེན་ལ་སིལ་ཅེས་སི་ཕི་ཕར་དར་སི་ཊ་ཌིས་གུན་ནི་ཕི་ཡང་ཇམ་མུ་ཆད་པིན་ཡ་ལེ། ཏེ་ནེ་གྲེ་ཇུ་ཨེཤན་ནང་མཉམ་པོ་ཡང་ཏེ་ནེ་ཇམ་མུ་ཡོད་པའི་ཀ་ཏེ་ནེ་ལིབ་ཊུ་ལབ་མཉམ་པོ་ཏེ་ནེ་ལས་ཅོ་ཅེས་སི་སྐབས་མ་ལྡེ་མོ་ཐོབ། ཧ་ལམ་ལོ་གཅིག་ཅིག་ཟ་ཅིག་ཁྱེར་ཏེ་ན་ལིབ་ཊུ་ལབ་མཉམ་པོ་ཏེ་ནེ་ཡང་ཕྱག་ལས་མང་པོ་ཅོས་ཏེ་ཏེ་ནེ་ཡང་ཊུར་མང་པོ་ཅོས་པིན། ནེ་པཱལ་ཙོགས་ཏེ་ནེ་ཨོ་རི་ས་ཏེ་ནེ་སི་ཀིམ་ཙོགས་གུན་ནང་མཉམ་པོ་ཏེ་ནེ་ཇམ་མུ་ཡུ་ནི་ཝར་སི་ཊི་ཕྲུ་གུ་ནང་ཏེ་ནེ་ཡང་ལ་དྭགས་སི་ནང་ཁུ་ཕི་ལ་ཡོད་ཁན་ནི་སློབ་ཕྲུག་ཚང་མ་མཉམ་པོ་ཁོང་མཉམ་པོ་ཊུར་མང་པོ་ཅོ་ཅེས་སི་སྐབས་ཤིག་ཐོབ་ཡ་ལེ། ཏེ་ནེ་ཏེ་བོ་མན་པ་ཏེ་ནེ་ཨི་སང་ལོ་གཉིས་སྔན་ལ་ཏེ་ནེ་སྐྱབས་རྗེ་ཏེ་ནེ་ཕྱོགས་ཡོང་དཔལ་མགོན་རིན་པོ་ཆེ་མཉམ་པོ་ཏེ་ནེ་ཁོང་མཉམ་པོ་ཏེ་ནེ་ཧ་ལམ་ལོ་གཅིག་ཟ་ཅིག་ཏེ་ནེ་རིན་པོ་ཆེ་སྐུ་མདུན་མཉམ་པོ་ཏེ་ནེ་ཨེ་ཛ་མི་ཌི་ཡ་པར་སན་ཅིག་ཏེ་ནེ་ང་ཕྱག་ལས་མཛད་ཅེས་སི་ཡང་སྐབས་མ་ལྡེ་མོ་ཐོབ་ཡ་ལེ། ཏེ་ནེ་ཏེ་བོ་མན་པ་ཏེ་ནེ་རིན་པོ་ཆེ་སྐུ་མདུན་མཉམ་པོ་ཕྱག་ལས་ཅོ་ཡིན་ཅོ་ཡིན་ནང་ཏེ་ནེ་ནཱ་རོ་པ་ཕེ་ལོ་ཤིབ་བི་ནང་ཁུ་ཏེ་ནེ་ཡང་ལོ་གཅིག་ཟ་ཅིག་ཧ་ལམ་ཅིག་ཏེ་ན་ཀོརས་ཅོ་ཅེས་སི་ཡང་སྐབས་ཤིག་ཐོབ་ཀ་ས་ཅིག་མེད། ཀ་ས་ལེ། བདེན་པ་རང་ཏེ་ནེ་ཉེ་རང་ཐོང་ངོམ་ཀུན་མ་ཨ་ཟུག་ཧ་ལ་ཤེས་ར་ཧ་ལ་ལེ། དག་ས་ཉེ་རང་ནཱ་རོ་པ་ཕེ་ལོ་ཤིབ་ཞུ་རག་པ་ཧ་ལ་ལེ། ང་ཏེ་ནེ་ང་ཚོ་ཚོར་ཅེས་ལ་ང་ཏང་ཕེ་ལོ་ཤིབ་བི་ནང་ཁུ་ཏེ་ནེ་ཀོརས་ཧ་ལ་ལེ་ང་ཏང་ཏེ་ནེ་སློབ་སྦྱོང་མ་མང་པོ་ཞིག་ཨིན་ན་སྐབས་སུ་ཡོད་ཀྱག་ཞུ་རུག། ཏེ་ནེ་ནཱ་རོ་པ་ཕེ་ལོ་ཤིབ་ཉེ་རང་མཛད་དེ་ནོག་པ། ཀ་ཟུག་ཞིག་མོལ་ལེ་ནེ་ནཱ་རོ་པ་ཕེ་ལོ་ཤིབ་བི་སྐོར་ལ་ཀ་ས། ད་ལ་ནཱ་རོ་པ་ཕེ་ལོ་ཤིབ་བོ་ཁྱེར་ཏེ་ན་མ་ཏེ་ནེ་ཀོརས་མ་ཆེན་མོ་ཞིག་དུག་ཡ་ལེ། ཏེ་ནང་ད་ལ་སོགས་ཤེ་ནང་ཁུ་ཨེ་ཙོགས་ཕེ་ལོ་ཤིབ་བི་ཏེ་ནེ་ཀོརས་པོ་ཡོད་ཅེས་པོ་ཁོ་རང་མ་དྲག་པོ་ཨིན་ནོག་ཡ་ལེ། ཏེ་ནེ་སྐྱབས་རྗེ་སྐྱབས་མགོན་ཏེ་ནེ་རྒྱལ་དབང་སྤྲུལ་རྒྱལ་དབང་འབྲུག་པའི་བཀའ་དྲིན་ལ་ཏེ་ནེ་དིང་ལ་དྭགས་སི་ནང་ཡོད་ཁན་ནི་ཕྲུ་གུ་མ་མང་པོ་ཞིག་ག་ཏེ་ནེ་ཨི་ཕེ་ལོ་ཤིབ་བི་ཀོརས་བོ་ཨི་ཟུག་པོ་ཨོ་པོར་ཅུ་ནི་ཊི་ཁྱེར་ཏེ་ན་མ་རྒྱལ་ལ་ཐོབ་ཨིན་ཡོད་ཡ་ལེ། ད་ཨི་ཕེ་ལོ་ཤིབ་བི་ནང་ཁུ་ཀ་ཟུག་ཞིག་སློབ་སྦྱོང་དུག་ཟེར་ན་ཧ་ལམ་ལོ་གཅིག་གི་ཏེ་ནེ་ཀོརས་དུག་ཡ་ལེ། ཀ་བོའི་ནང་ཁུ་ཁྱེར་ཏེ་ན་ཟླ་དྲུག་ཙོགས་ཤིག་ཁྱེར་ཏེ་ན་ལེ་ཁོ་རང་ཏེ་ནེ་ཁོང་ནི་ཀ་ཀླ་སེས་གུན་འགྲུལ་དུག་ཡ་ལེ། ཏེ་སྟིང་ནེ་ཟླ་དྲུག་གི་སྟིང་ནེ་ཏེ་ནེ་ཨིན་ཊརན་ཤིབ་ཕི་ཡ་ཏེ་ནེ་ང་ཡ་ཕི་ལོག་ལྡི་ལི་གུན་ན་ཀལ་དུག་ཡ་ལེ། ཏེ་ནེ་ཟླ་དྲུག་པོ་ཁྱེར་ཏེ་ན་ལེ་ཡ་ཀོརས་པོ་ཅོས་སེ་སྟིང་ནེ་ཏེ་ནེ་ང་ཨིན་ཊརན་ཤིབ་ཕི་ཡ་ཏེ་ནེ་ང་ནང་ངི་གྲོགས་པོ་གུན་ཁྱེར་ཏེ་ན་ང་ཡ་གཉིས་པོ་ཁྱེར་ཏེ་ན་ཡུ་པི་ཡ་ཏེ་ནེ་ཨིན་ཊརན་ཤིབ་ཕི་ཡ་ཡོད་པིན་ཨུ་མང་ཌེ་རི་ཨིན་ཌས་ཊྲི་ནང་ཁུ་ཡ་ལེ། ཀ་བོའི་ནང་ཁྱེར་ཏེ་ན་ངི་ཏེ་ནེ་ཡ་ང་རི་ཨེལ་པི་ཞུས་ཏེ་ནང་ཏེ་ནེ་ཕྱག་ལས་ཤིག་ག་ཁོང་ནི་སི་ཊཱར་ཨབ་ཅིག་ག་ལས་ཅོ་ཅེས་སི་ཏེ་སྐབས་པོ་པྲེག་ཊི་ཀལ་ལི་བཏང་དུག། ཏེ་བོ་བཏང་ན་མཉམ་པོ་ང་ནང་ངི་གྲོགས་པོ་ཁྱེར་ཏེ་ན་ཏེ་ནེ་ཌེ་རི་ཨིན་ཌས་ཊྲི་ཀ་ཏེ་ནེ་དམིགས་གཞི་ཡོད་པིན་ཡ་ལེ། ཏེ་ནེ་ཌེ་རི་ཨིན་ཌས་ཊྲི་ཀ་ཁྱེར་ཏེ་ན་ངའི་པླེ་ནིང་བོ་ཁྱེར་ཏེ་ན་ཏུག་ཤིག་ཡོད་པིན། ད་ཞོ་ཡོ་གར་ཛ་ཙོགས་ཏེ་ནེ་ཡང་པ་ནིར་གུན་ནི་ཀ་ཅོ་ཅེས་སི་ཏེ་ནེ་ཏེ་ཨའི་ཌི་ཡ་བོ་མ་རྒྱལ་ལ་ཡོད་པིན་ཡ་ལེ། ཨིན་ནའང་ཏེ་ནེ་ཨི་ཀ་ལེ་ཡ་ཡོངས་ཏེ་གྲའུནཌ་ཝརཀ་ཅིག་ག་པྲེག་ཊི་ཀལ་ལི་ཅིག་ལྟ་ན་མཉམ་པོ་ཕའི་ནན་ཤལ་ལི་ཙེ་ཅིག་པྲོབ་ལེམ་ཆ་ཅེས་པེ་བྱས་ཏེ་ཏེ་ཀ་ཏེ་ཙམ་ཅིག་ང་ཡ་ད་ཕི་ལ་ལོ་གཉིས་གསུམ་གྱི་ཕི་ཡ་ཅོ་མ་ཐུབ་ཡ་ལེ། ཨིན་ནའང་དག་ས་ང་ནང་ངི་གྲོགས་པོ་གཉིས་ཀ་ཡང་ཏེ་བོ་མན་པ་ཡང་ཏེ་ནེ་ལས་ཆེན་ཆུན་མ་མང་པོ་ཞིག་ག་ཡ་ཟུག་ཕྱག་ལས་མཛད་དེ་ཡོད་ཀ་ས་ཡ་ལེ། ཏེ་ནེ་ཕེ་ལོ་ཤིབ་བི་ཀོརས་པོ་ཁྱེར་ཏེ་ན་མ་གཞན་དང་སོ་སོ་དུག་ཡ་ལེ། དག་ས་ཟག་པའི་སྐུལ་ལིང་ནང་ཁུ་སྐུལ་གུན་ནང་ཡང་ཀོ་ལེཇ་ཡུ་ནི་ཝར་སི་ཊི་ནང་ཁུ་ཀ་ཟུག་ཞིག་སློབ་སྦྱོང་ཅིག་ལབ་ཨིན་ཡོད་ཏེ་བོ་སང་ཚ་ལགས་པ་དུག་ཡ་ལེ། ཨིན་ནང་ཁུ་ཕི་ལོག་ནེ་སྐྱོད་ཁན་ནི་ཕེ་ཀལ་ཊི་མན་པ་ཏེ་ནེ་སི་ཊུ་ཌེནཊ་ཏེ་ནེ་ངའི་ཀླ་སི་མེཊ་ཟེར་ན་ད་བེཆ་མེཊ་གུན་ཁོང་གུན་ཁྱེར་ཏེ་ན་ཧ་ལམ་ང་ཡ་ 70 80 ཙོགས་ཤིག་ཡོད་པིན་ཡ་ལེ། སི་ཊུ་ཌེནཊ་ཀ་ཁྱེར་ཏེ་ན་ལ་དྭགས་ཤིག་པོ་མན་པ་ཨིན་ཌི་ཡ་ཅིག་པོ་མན་པ་ནེ་པཱལ་ནེ་ཡང་བྷུ་ཊཱན་ནེ་ཏེ་ནེ་ཨིན་ཌི་ཡ་ནེ་ཏེ་ཀོ་ནེ་ཀོ་ནེ་སི་ཊེཊ་གུན་ནི་ནང་ནེ་ཡོངས་སེ་པིན་ཡ་ལེ། ཁོང་ཚང་མའི་ཀ་ནེ་ད་དེ་རིང་མི་འདྲ་ལོབ་ཅེས་སི་ཏེ་སྐབས་པོ་ཐོབ་ཡ་ལེ། པར་སོ་ནལ་ཊི་ཌེ་ཝེ་ལོབ་མེནཊ་ཟེར་ཅེས་ཨིན་འགྲོ། ཏེ་ནེ་ཨིང་ལིཤ་ནང་ཀ་ཟུག་ཤེས་སྤེ་ར་བཏང་ཅེས་ཏེ་ནེ་སི་ཊེཇ་ག་སོང་སྟེ་པབ་ལིག་སི་པི་ཀིང་ཏེ་ཚང་མ་པུ་ར་མེད་ཁན་ཆ་ཅེས་པོ་མ་ཧན་ཏེ་ཏེ་ནེ་ཨི་དང་ལོ་གཅིག་པེ་ན་མ་ཧན་ཏེ་ཏེ་ནེ་གུ་ཞ་ཡོངས་ཡ་ལེ། ཏེ་ཨི་ཀོརས་པོ་ཁྱེར་ཏེ་ན་ངའི་བསམ་པའི་ནང་དེ་རིང་སྐྱབས་རྗེ་ཏེ་ནེ་ ཐུགས་སྲས་རིན་པོ་ཆེ་ནང་ཏེ་ནེ་ཌོག་ཊར་པྲ་མོད་ཁོང་ངོ་ནེ་བཀའ་དྲིན་ལ་ཏེ་ནེ་ཨི་ཀོརས་པོ་དེ་རིང་ལ་དྭགས་སི་ཕྲུ་གུ་མ་མང་པོ་ཞིག་ག་ཕྲི་ཨོཕ་ཀོསཊ་སང་ཐོབ་སྟེ་ནོག་ཡ་ལེ། ཏེ་ནེ་ང་ཡང་ཊའིམ་མེ་ཀ་བདུན་པ་ནང་ཀི་མུ་ཅིག་མེད་པ་ཏེ་ནེ་ཨེག་ཛམ་སྐབས་ཏེ་ནེ་མ་དྲག་པོ་ཞིག་ཐོབ་ཡ་ལེ། ཏེ་ཕི་ངས་ཧ་མེ་ཤ་ཏེ་ནེ་རིན་པོ་ཆེ་སྐུ་མདུན་ལ་སྙིང་ནེ་ཏེ་ནེ་ཐུགས་རྗེ་ཆེ་ཞུ་ཨིན། ཀ་ས་ལེ། ཏེ་ནེ་ད་དག་ས་ཉེ་རང་ཏེ་ནེ་ང་ཏང་ཏེ་ནེ་དུད་སྦྲེལ་ཀ་ནེ་ང་ཏང་ཐོན་སྐྱེད་མཛད་ཅེས་ས་ལ་ལེ། ཀ་ས། ཏེ་བོའི་ཀ་ཉེ་རང་ཏེ་ནེ་ཕྱག་ལས་མཛད་དེ་རག་པ། ཏེ་ནེ་ད་ཨི་ནཱ་རོ་པ་ཕེ་ལོ་ཤིབ་ཨིན་ན་ཏེ་ནེ་ཡང་གཞན་ཡང་ཀ་ཟུག་ཀ་ཟུག་ཡང་བརྗོད་གཞི་སྣ་ཚོགས་སྣ་ཚོགས་རེ་ཡོང་འདུག་ལེ། ཡང་ཀ་བོའི་ཀ་ནེ་ཏེ་ནེ་ཁོང་ངི་ཏེ་བོའི་ཀ་ནེ་སློབ་སྦྱོང་མཛད་དེ་ཏེ་བོ་མན་པ་ཡང་ཀ་ཟུག་ཀ་ཟུག་རེ་ཡོང་འདུག་ཀ་ས། ད་ནཱ་རོ་པ་ཕེ་ལོ་ཤིབ་ཨིན་ན་ད་མང་ཆེ་བ་ཁེ་ཏེ་ན་ཨོན་ཊར་པི་ནོར་ཡང་ན་བིޒ་ནེས་རི་ལེ་ཊེཌ་ཁོང་ནེ་ང་ད་ལབ་འདུག་ཡ་ལེ། བིལ་ཀུལ། ད་ང་ཏི་ད་ལ་དྭགས་སི་ནང་ཀོ་མི་ཚང་མས་ཟེར་ནོག་ད་ང་ཏི་སོ་སའི་ཊི་ནང་ཀོ་སིལ་སིལ་ཏེ་ན་གོར་མེན་ཇོབ་ཅིག་ཅོ་ཏེ་ན་མ་ནེ་ཨོབ་ཤན་མེད་ཟེར་ཁན་ཙོགས་ཤིག་ཡ་ལེ། ལེ་ཀིན་ཕེ་ལོ་ཤིབ་ཨིན་ནང་ཀོ་ད་ཏེ་བོ་ཁོང་ནེ་ང་ཏང་མོ་ཊིབ་བཏང་འདུག་གི་ལ་དྭགས་སི་ནང་ཀོ་མི་འདྲ་ཏེ་ནེ་སྟར་ཊབ་བི་ཕི་ང་ཏང་ཧི་མ་ལ་ཡན་རི་ཀིའུ་ཊ་ཀིའུ་ཏེ་མི་འདྲ་ཡོད་ཀྱག་ཡ་ལེ། དེ་རིང་ང་ཏང་ཅུ་ལི་ཕ་ཏིང་ཨིན་འགྲོ། ཏེ་ནེ་ཡང་སྟར་ཊབ་མི་འདྲ་མི་འདྲ་ང་ཏང་ལ་དྭགས་སི་ནང་ནེ་བིང་ཁན་ནུན་ཕི་ལོག་ག་ཀ་ཟུག་ག་ཕིངས་ཏེ་ཕི་ལོག་ག་ཏེ་ནེ་ལ་དྭགས་ཅིག་པོ་མན་པ་ཨིན་ཌི་ཡ་རྒྱ་གར་ཅིག་པོ་མན་པ་ཕྱི་རྒྱལ་ལི་ནང་ཀོ་ཏེ་བོ་ཁེ་ཏེ་ན་ང་ཏི་ཀ་ཟུག་ག་བཙོང་ཆོག་ཀ་ཟུག་ག་ཏེ་ང་ཏི་རེ་ཨི་ཟུག་གུན་ཕི་ལོག་ག་ཀ་ཟུག་ག་ཕིང་ཆོག་འོ་ཏེ་སྐོར་ལ་ལབ་འདུག་ཡ་ལེ། ཏེ་ནེ་དག་ས་ང་ཡ་རེ་ཁྲོ་པ་མན་པ་ཏེ་ནེ་ང་ཡ་རང་སི་ནི་ཡར་བེཆ་ཨིན་འགྲོ། ཏེ་དག་ས་བེཆ་གུན་ནི་ནང་ནེ་མ་ཏེ་ནེ་ཁོང་སི་ནི་ཡར་མང་པོ་ཞིག་ཡོད་ཡ་ལེ། ཀ་ཁེ་ཏེ་ན་ལ་དྭགས་སི་ཨི་ཟུག་ག་པྲོ་ཌག་གུན་ཏེ་ནེ་ཕི་ལོག་ག་ཕིངས་ཏེ་དེ་རིང་ཕརསྟ་ཏེ་ནེ་ཨོན་ལའིན་ཏེ་ནེ་ཨེ་མེ་ཟོན་ནེ་ཕརསྟ་ཌེ་ལི་ཝ་རི་ཁོང་ནེ་ལ་དྭགས་ནེ་ཕི་ལོག་ག་ཏེ་ནེ་ཕྱི་རྒྱལ་ལ་སྐྱལ་ཁན་ཙོགས་ལས་མ་མང་པོ་ཞིག་ཡོད་ཡ་ལེ། ཏེ་ནེ་ཡོང་ཆོག་ཤ་ནེ་དག་ས་ཡང་བེཆ་ཁ་ཅིག་ཡོད་ཏེ་ནང་ན་ཕྲུ་གུ་ད་བེཆ་མང་པོ་འདུག་ཡ་ལེ། ཕྲུ་གུ་མང་པོ་འདུག་ཀ་བོ་ནེ་ཨི་ཙོགས་ལས་སྟར་ཊབ་སོ་མ་སོ་མ་ཁེ་ཏེ་ན་ལ་དྭགས་སི་ནང་མེད་ཁན་ནུན་ང་ཏི་རི་ལ་དྭགས་སི་ནང་བྱུང་ཁན་ནི་ཏེ་ཅ་ལག་གུན་ཐོང་སྐྱེད་གུན་ད་ཕི་ལོག་ག་ཕིང་ཅེས་སི་ཏེ་བརྩོན་འགྲུས་པོ་འདུག་ཡ་ལེ། ཏེ་ཏེ་བོ་མ་ཧེ་བག་ཤ་ནེ་སྤེ་ར་ཞིག་ཡང་འདུག་ཡ་ལེ། ཕི་ལོག་ནེ་ཧ་མེ་ཤ་ཅི་ཏོང་ཅི་ཡོངས་ཏེ་བཙོང་སང་རང་ཅ་ལག་པོ་རང་ཡུལ་ལི་ནང་ཀོ་བཙོང་ཐུབ་ན་ཏེ་སང་དྲག་པོ་ཅང་མི་རུག་སང་། ཀ་ས་ལེ། མ་ཏན་ཏན་མོལ་ལ་ཛད། ཏེ་ནེ་ད་ཉེ་རང་ཁེ་ཏེ་ན་ཏེ་ནེ་ང་ཏང་ཀོན་ཊེག་ཊར་ཧ་ལ་ལེ། ཡང་ན་ཏེ་ནེ་ང་ཏང་ཐེ་ཀེ་དར་རང་ཞུ་རུག་ཧ་ལ་ལེ། ཏེ་ནེ་ཏེ་ཚུར་ལ་ཉེ་རང་ཕྱག་ལས་མཛད་དོ་ནོག་པ། ཏེ་ནེ་ཨི་བོ་བསམ་པ་བོ་ཁེ་ཏེ་ན་ཉེ་རང་ཏེ་ནེ་ང་ལ་ཀོག་ཤ་ཇུང་ཀ་ས་ལེ། ཨིན་ན་འདོད་པ་ཀོག་ཤ་ཡོང་སེ་ན་ཀ་ས། ཀ་ས་ད་སྟར་ཊིང་ནེ་ཕར་ལ་ད་བསམ་པའི་སྒྲིག་ཟམ་ཅིག་སྐྱེས་པ་ནེ་ཕར་ལ་གོར་མེན་ཇོབ་ཅིག་རེ་ད་མ་ནེ་བསམ་པ་མེད་པིན་ཡ་ལེ། ཧ་མེ་ཤ་མ་ཏ་ལབ་བིޒ་ནེས་ལའིན་ནི་ནང་ཞུགས་ཅེས་བསམ་པ་ཡོད་པིན། ཏེ་ནེ་ད་ང་ཨི་ཀོན་ཊེག་ཊར་ནི་ལའིན་ནི་ནང་ཀོ་ཡོངས་ཏེ་ཧ་ལམ་ལོ་ཞིག་ཙོགས་ཤིག་སོང་ཡ་ལེ། ད་ཀ་ཟུག་ཤིག་འདོད་པ་སྐྱེས་ཟེར་ན་ད་སྟར་ཊིང་ནེ་ཕར་ལ་ཆུན་ནེ་ཕར་ལ་ཨིན་ཊ་རེསྟ་ཞིག་ཟེར་ད་ཏེ་བོ་ད་ཁོ་ཏེ་ཙམ་ཞིག་མཐོང་ངོམ་སང་མེད་དང་རྒྱུས་སང་མེད་ཀྱག། ཨིན་ནའང་ཏེ་ནེ་ན་ནིང་ཨི་ཙམ་ཞིག་ད་ཌི་སེམ་བར་རི་མཇུག་ཅིག་ཙོགས་ཤིག་ཨིན་པིན། མི་མང་པོ་སི་ནི་ཡར་མང་པོ་ཨ་ཞང་རིག་ཏེ་ནེ་ཁོང་ཚང་མས་ད་ཐེ་ཀེ་དར་ལེ་ཡེ་ཡོ་ཐེ་ཀེ་དར་ཟེར་ཏེ་འགྲུལ་འདུག་པིན། ཏེ་ནེ་ངའང་ཁོང་ཉམ་པོ་ཁྲོ་སོང་སྟེ་འུ་ཟོ་ཏེ་ནང་ཉམ་པོ་ཀ་ཟུག་ཤིག་ནོག་ཟེར་པ། མ་རང་ཏེ་དགག་སྐྱེལ་ཡོང་ཟེར་ལ་གོ་མ་ད་བུ་མོ་ནོག་པ་ཁྱེད་རང་ད་བུ་མོའི་ཚུལ་ཅིག་ག་འདུག་ཟེར་ར་ཙོགས་ཤིག། ཏེ་ནེ་ད་མང་ཉུང་ཅིག་གོར་མེན་ཇོབ་ཅིག་ཅོས་ཡ་མ་ནེ་ཡང་ཧ་ཏི་བ་ཏི་རིག་བཏང་སོང་ཟེར་ཁན་ཙོགས་མ་ཌི་མོ་ཊི་ཝེཊ་མ་མང་པོ་ཅོས་ཟེར་ལ། ཏེ་ནེ་ཏེ་བོ་ཞུ་རུག་པ་ཡ་ལེ། སྟར་ཊིང་ཁོ་རེ་ཀ་ཁོང་ནེ་ཨིན་ནང་ཀོ་པེ་ནེ་ཁྲིག་ཁྲག་ཅིག་ཁུར་གྱི་མེད་ན་ལག་གི་ནང་ཀོ་ཁུར་གྱི་མེད་ན་ཐོ་རེ་ལས་ཤིག་ཅོ་ཉན་ན་མ་ནོག་ཟེར་ཁན་ཙོགས་ཤིག་ཡ་ལེ། ཏེ་ནེ་ངས་བིལ་ཀུལ་ཏེ་ཚང་མའི་སྤེ་ར་བིལ་ཀུལ་མ་ཉན་སྤེན་ཡ་ལེ། ད་ངས་ཏེ་བོ་ཟེར་སྤེན་བ་ད་ཤུ་རུ་ཀ་ཟུག་ཅོ་ཅོ་ཟེར་ནོག་ཟེར་ཏེ་ཁོང་ཁ་ཅིག་ག་ཏེ་ནང་ཉམ་པོ་ཏེ་ནེ་ཡང་སི་ནི་ཡར་ཏེ་ནེ་ཐེ་ཀེ་དར་ཡ་ལེ། ཁོང་ཁ་ཅིག་ང་ཏེ་ལྡེ་མོ་ཅོས་ཏེ་ཏེ་ཕོར་མ་ལི་ཊིས་ཏེ་ཤུ་གུ་ཀ་ཟུག་ཀ་ཟུག་རིག་ཅོ་ཅོ་ནོག་ཟེར་ཁན་བོ་ཁོང་ནེ་ཤད་ད་ན་ཉམ་པོ། ཏེ་ནེ་གོ་གུས་ཏེ་ནང་གཅིག་པོ་སོང་སྟེ་ནང་ཀ་ཟུག་ཀ་ཟུག་ཤུ་གུ་རིག་ཏེ་ནེ་སར་ཊི་ཕི་ཀེཊ་པོ་དོ་ཅེས་སི་བི་ཡ་ཧ་ལམ་ལྡེག་ཙོགས་ཤིག་གོ་ར་ཡ་ལེ། ཏེ་བོ་ང་རང་ཏེ་ནེ་གོ་ཐིང་གུས་ཏེ་ཁོང་ནེ་ཁ་མ་ཉན་ན་ཏེ་ནེ་ཅོས་པིན་ཡ་ལེ། ཏེ་སྟེ་ནེ་ད་ཏེ་བོ་ཅོ་ན་ཉམ་པོ་མ་ནེ་ང་རང་ན་མི་ཨིན་འགྲོ་ཡ་ཉེ་དྲུང་ཨིན་འགྲོ་ཡ་ཐག་ཀོ་ནེ་ཡོད་ཁན་ཚང་མས་མི་འདྲ་དགག་སྐྱེལ་ལ་མི་འདྲ་ཟེར་རྒྱུ་ཡོང་ཟེར་ལ་གོ་མེད་ད་བུ་མོ་ཨིན་ནོག་ཀ་ཟུག་ཤེས་ཅོ་ཅན་ཐོ་རེ་ཀ་ལེ་བར་རིག་ཉམ་པོ་འགྲུལ་གོས། སི་མེན་ས་རི་ཡ་ཚང་མའི་ཁྲོད་འགྲུལ་གོས། ཉན་ན་མ་ནོག་ཐག་ཆད་དེ་དགག་སྐྱེལ་མ་ཨང་ཏེ་ཡོང་ཟེར་ལེ། ཨིན་ནའང་ད་ང་རེ་གཉིས་ནེ་ཏེ་བསམ་པ་ནང་ཏེ་པོ་ཟི་ཊིབ་ཝེབ་ཅིག་ཡོད་པིན་གི་ད་ཉན་ཅེས་རག་ག་ལ། ཨི་ལས་པེ་ན་ང་རང་སྐྱིད་པོ་ཡོང་ཅེས་རག་བསམ་ཁན་བོ་ཏེ་མོ་ཊིབ་པོ་ཁུར་ཏེ་ནང་ཅོས་ཏེ་ད་ཧ་ལམ་ལོ་གཅིག་ཐལ་ཙོགས་ཤིག་སོང་ཀ་ས། ཀ་ས་ལེ། ད་ཨི་ལོ་གཅིག་པེ་ནང་ཀོ་ཏེ་ནེ་ཉེ་རང་ཀ་ཟུག་ཀ་ཟུག་མཐོང་ངོམ་ཞིག་བྱུང་ལེ། ང་ཏང་ཏེ་ནེ་ཀོན་ཊེག་ཊར་དང་འབྲེལ་ཏེ་ཧ་ལ་ལེ། བིལ་ཀུལ། ཏེ་ནེ་ན་སྐལ་ལས་བར་དོ་རིག་ཡང་ཕྱག་ལས་མཛད་ད་ཅིག་ཉམ་པོ་ཡོང་ཅིག་ཉམ་པོ་ཡང་ང་ཏང་ཏེ་ནེ་སྤོབས་པ་ཆག་ཅེས་སི་སྤེ་ར་རིག་དག་ས་བྱུང་ང་ཅིག་དང་ཉམ་པོ་ཏེ་ནེ་ཏེ་བོའི་མཐོང་ངོམ་སྤོ་ཀག་ཤིག་མོལ་ལེན་ཀ་ས། ད་ཧ་ལམ་ལོ་ཞིག་ཙོགས་ཤིག་མ་ནེ་ད་མ་སོང་ཡ་ལེ། ཨི་ལོ་གཅིག་པེ་ནང་ངས་ལས་བཞི་དག་ས་པྲོ་ཇེཀ་བཞི་ཅོས་ཚར་ཏེ་ནེ་ཡ་ལེ། ད་གོ་མ་གོ་མའི་ལས་པོ་ཅོས་ཟ་ནེ་ལེ་བར་རུན་ཉམ་པོ་སྤེ་ར་བཏང་ཟ་ནེ་ཡ་ཧ་ཏི་པ་རི་ཀ་ང་ས་མན་ནུན་ཉོ་ཡ་ཆ་ཟ་ནེ་ཅོ་ཅོ་ཇུ་ཇུ་གོ་མ་ཐི་ཀེ་དར་ཁོ་ར་བོད་དེ་ཁྱོང་ད་མ་ནེ་ལྕགས་སི་མེན་ནི་སྐོར་ལ་ཨི་ཡུ་ནག་བབ་ཚང་མ་པ་ཏ་ཆ་མ་ནོག་ཟེར་ཏེ་ནང་ཕི་ལོག་ནེ་ཡང་ཨིག་ནོར་བཏང་ཁན་ཙོགས་ཤིག་ཡ་ལེ། དགག་བྱ་བཏང་ཙོགས་ཤིག། ཏེ་སྟིང་ནེ་ཀ་ལེ་ཇུ་ང་རང་ཨིན་ཐི་ཀེ་དར་ཟ་ན་ཉམ་པོ་ཧ་ཟེར་ཙོགས་ཤིག་ཡ་སྐྱོད་དང་སོ་སོལ་ཇ་དོན་ཟེར་ཁན་ཙོགས་ཤིག་ཨོ་ཙོགས་ཤིག་རེག་མི་འདྲ་རེ་ཡོང་ཟེར་ལེ། ཏེ་ནེ་ང་རེ་ལེ་བར་རུན་ན་ཅ་ལོ་བྷ་ཡ་ཨེ་ས་ཨེ་ས་ཧེ་ཟེར་ར་ཉམ་པོ་ཐི་ཀེ་དར་ཀོ་བུ་ལ་ཨབ་ཀོ་ནི་པ་ཏ་ཅ་ལེ་ག་ཨབ་ཏོ་ཨེག་ལར་ཀི་ཧེ་ཆོ་ཊི་སི་ཧེ་ཟེར་ཁན་ཙོགས་ཤིག་ཨོ་ཙོགས་ཡ་ད་ལེ་བར་རུན་ན་ཉ་ཙོགས་ཤིག་མ་ཧན་ཏེ་འདུག་ཟེར་ལེ་གོ་མ། ཏེ་སྟིང་ནེ་ཡང་ང་རང་ཨིན་ཟེར་ན་ཉམ་པོ་ཀི་ཡ་ཨོ་ཡ་ཟེར་ཙོགས་ཤིག་ཡང་མ་ཟ་ཙོགས་ཤིག་ཅོ་རུག་ཅོ་ཡང་ཅོ་རུག་པིན་ཡ་ལེ། ཏེ་གོ་མའི་དྲང་པོ་མ་ཨིན་སྤེ་ཏེ་གོ་མའི་ཏེ་ལས་ཉིས་ཤོ་ཟ་ནེ་གོ་མ་གོ་མ་སོང་པ་ལྕགས་སི་མེན་རེ་རེ་གུན་ནང་པ་ཏ་མེད་པིན། ཀ་ཟུག་ཤ་ཆ་ཅོག་ཀ་ཟུག་ཤ་ཅོ་ཅོག་ཟེར་ཁན་ཚང་མ་ཨེས་ཊི་མེཊ་ཚང་མ་ཏེ་ཙམ་རིག་མཐོང་ངོམ་ནུས་པ་པ་ཏ་ཆ་མེད་པིན་ཡ་ལེ། ཏེ་ནེ་སྟིང་སྟིང་ཇན་ཇན་ཁེ་ཏེ་ན་དག་ས་ཤད་ཨི་ལས་པོ་ཁོ་རི་ནང་ཀོ་ཅོ་ཡ་ལ་ཁོ་རང་ཡང་སོ་སོ་སྐྱིད་པོ་ཞིག་ཁོ་རང་ཡང་ཅོ་ཉིན་འགྲོ་ཤེས་ཤིག་སྐྱིད་པོ་རག་ཡ་ལེ། ཅི་ཕི་ན་ཨི་ལས་པོ་ན་ད་ཏེ་ཕི་ལིང་པོ་སྐྱིད་པོ་ཡོང་ཅེས་པོ་སྟར་ཆ་རག་ཡ་ལེ། ཧ་གོ་ཨིན་ཧེ་སབ་ཅིག་ག་ཏེ་གོ་མེ་ཏེ་ལས་པོ་ཁེ་ཏེ་ན་རུམ་ཙེ་ཅོས་པིན་ཡ་ལེ། ཧ་ལམ་3་ལེག་ཅིག་ཙོགས་ཤིག་ཡོད་པིན། ཀ་བོ་ན་ཁེ་ཏེ་ན་མི་ཌལ་སྐུལ་ཅིག་ཏེ་ནེ་རི་པེ་རིང་ཅོ་ཅེས་རིགས་ཙོགས་རེ་ཡ་ལེ། ཏེ་ནང་ཀོ་ཏེ་ཧ་ལམ་ལྡེག་ཙོགས་ཤིག་ནང་ཀོ་པུ་ར་ཨོལ་མོསྚ་ཀམ་པི་ལིཊ་ཅོས་པིན་ཡ་ལེ། ཏེ་ནེ་སེ་ཀེནྜ་པྲོ་ཇེཀྚ་པོ་ཁེ་ཏེ་ན་ཅང་ལ་ཡོད་པིན་ཡ་ལེ། ཟིང་ར་ལ་ཏེ་ནེ་ཆུའི་རགས་བཏང་ཅེས་ཤིག་5་ལེག་ཅིག་ཡོད་པིན། ཏེ་ནང་ཁེ་ཏེ་ན་ཡང་ཧ་ལམ་ཟླ་གཉིས་ཤིག་ཙོགས་ཤིག་འགོར། ཏེ་ནེ་ཏེ་ལས་པོའང་ཀམ་པི་ལིཊ་སོང་ཡ་ལེ། ཏེ་ནེ་འོ་ཏེ་ལས་གཅིག་གཉིས་པོའི་ཀ་ནེ་པྲོ་ཕིཊ་པོ་ཁེ་ཏེ་ན་ཀ་ཙམ་ཞིག་ཨེགས་པེཀྚ་ཡོད་ཏེ་ཙམ་ཌན་ཌ་བབ་ཐུབ་པ་ཡང་ཁོ་རང་སོ་སོ་ཕི་ལིང་ཅིག་ཡོང་ཟེར་ཡ་ལེ། སྐྱིད་པོའང་རག་པིན། ཏེ་སྟིང་ནེ་སུམ་པ་ལས་པོ་ཁེ་ཏེ་ན་ང་རི་རེ་ཡུལ་ལ་ཡོད་པིན་ཡ་ལེ། ཡི་གུ་ཀ་ཁེ་ཏེ་ན་ཟམ་པེག་ཅོ་ཅེས་ཨིན་པིན། ད་ཏེ་ལས་པོའི་ཀ་ནེ་ད་ཁྲིག་ཁྲག་ལོས་སོང་ཡ་ལེ། ཧ་ལམ་ཀ་ཙམ་ཅིག་ཨེགས་པེཀྚ་ལོས་ཡོད་པིན་ཏེ་བོ་སང་མ་ལོས་སོང་། ཏེ་ནེ་མ་ནེ་ད་གིབ་ཨབ་བང་ཆ་རག་པིན་ཡ། སའིཌ་ཅིག་ནེ་ད་ཨི་ཙམ་ག་ཏ་ཆ་ན་ད་ཕའི་ནན་ཤལ་ལི་ཨི་ཙམ་སྟྲོང་ཡོད་དང་མེད་དོ་ནོག་ཡ་ལེ། སི་ཊར་ཊིང་ནེ་བ་ལ་ཅབ་སི་ཊུ་ཌེནྚ་ཅིག་ནེ་པཱས་ཨའུཊ་སོང་ཏེ་ནོག། ཨི་ཙམ་ལག་གི་ནང་ཀོ་སྐྱག་རྒྱུ་ཞིག་མེད་ཀྱག། ཏེ་ནེ་ལག་གི་ནང་ཀོ་ག་ཏ་ཞིག་ཆ་ན་ཡང་པོ་ད་ཊོ་ཊལ་ལི་གིབ་ཨབ་ཆ་རག་པིན་ཡ་ལེ། ཨིན་ནའང་ད་ཡང་ང་ནེ་ཏེ་པེ་ནེ་ཚང་མ་ཨ་འོ་ཡ་ཨེཌ་ཇསྚ་ཅོས་ཏེ་ན་ཏེ་ལས་པོའང་ཡང་གིབ་ཨབ་མ་ཅོ་པུ་ར་ཀམ་པི་ལིཊ་ཅོས་ཏེ་དག་ས་ཡང་ལས་བཞི་པ་ཨོན་པྲོ་སེས་ན་ཡོད་དེ། ཀ་བོ་ཁེ་ཏེ་ན་ཏེ་ནེ་ས་སོ་མ་ཡོད་དེ་ལེ། ཧ་ལམ་3་ལེག་ཅིག་ཙོགས་ཤིག་ཡོད། ཏེ་ཁེ་ཏེ་ན་ཀོ་མི་ཊི་ཧོལ་ཅིག་རི་པེ་རིང་ཡོད། བཊ་ད་ཏེ་ལས་ཁ་ཅིག་ནང་ད་ཁྲིག་ཁྲག་པྲོ་ཕིཊ་ཡོད་ན་ཉམ་པོ་ཁོ་རང་ཡང་སྐྱིད་པོ་ཡ་ལེ། ཀ་བོའི་ཀ་ནེ་དང་ག་ཏ་སོང་ཏེ་བོའི་ཀ་ནེ་ཡང་ནང་ཀུག་ཅིག་ཡང་ཁོ་རང་སྐྱིད་པོ་ཞིག་ཡོད་རག་ལེ། ད་ཅི་ཕི་ཟེར་ན་ཏེ་བོའི་ཀ་ནེ་ཡང་ཨེགས་པི་རི་ཡན་སི་ཟེར་ན་ད་ཧ་གོ་རག་པ་ལེ། ཉེ་རང་ཕྱག་ལས་མཛད་མཁན་པའི་ནང་ཀོ་ཏེ་ནེ་ཉེ་རང་མན་པ་ཏེ་ནེ་གཞན་ཡང་ཉེ་རང་ཏེ་ནེ་གྲོགས་པ་ཞུ་ན་ཡ་ཉེ་རང་ཉམ་པོ་ལས་ཅོ་མཁན་ཅིག་ཡོད་ད་ཀག་ཤོད་ཀ་ས་ལེ། ངས་ད་ལས་པོ་ཅོས་ཏེ་ཧ་ལམ་ཟླ་གསུམ་བཞི་ཆ་སོང་སྟེ་ཏེ་ནེ་པྲོ་ཇེཀྚ་གཅིག་གཉིས་ཤིག་ག་ལས་ཅོ་ཅེས་ཐོང་སེ་སྟིང་ནེ་ང་རང་ལ་ཏེ་ནེ་གྲོགས་པ་བུ་མོའང་གཅིག་གཉིས་ཤིག་ཏེ་ནེ་ཡང་བུ་ཚ་མ་མང་པོ་ཡ་ལེ། ང་རི་ཨེཇ་ད་ང་རི་སང་སི་ནི་ཡར་ཟེར་ན་ང་རང་འདྲ་འདྲ་ཏེ་ནེ་མ་མང་པོ་ཞིག་དག་ས་ང་ཟག་ཏང་ཕོན་ཡོང་སེ་དྲིས་ནོག་ལེ། ཀཱཌ་ཀ་ཟུག་ཤིག་ཅོ་རུག་ཀ་ཟུག་ཤིག་རག་ཡེ་ཡོད་ཟེར་ཏེ་ད་ངའི་ཀ་ནེ་ཤ་ཡད་ཨིན་སི་པ་ཡར་ཟེར་ན་ཡ་ཁོ་ཅོ་ཉན་འདུག་ཧ་ལ་བསམ་སྟེ་ད་ངའི་རྒྱབ་ནེ་ཅོ་མཁན་ཏེ་ནེ་ཤ་ཡད་དེ་རིང་མ་མང་པོ་ཞིག་ཕོ་ལོ་ཨབ་ཅོ་མཁན་ཡོད། ཀ་ས་ལེ། དག་ས་ཉེ་རང་ཁྲོས་ཐུབ་པ་རག་པ་ལ་ལེ། ཨི་ང་ཏང་ཀོན་ཊེག་ཊར་ཅོ་ཅིག་དང་ཉམ་པོ་ཏེ་ནེ་ཀ་ཟུག་ཀ་ཟུག་ལག་ཁྱེར་རིག་དགོས་འདུག་ལེ། ཨི་བའི་ང་ཏང་ཏེ་ནེ་ཚིར་ཀ་གུན་ཀ་ཟུག་ཀ་ཟུག་ཡོང་འདུག་ཀ་ས་ལེ། ཏེ་དག་ས་ངའི་དག་ས་ཡང་ཨི་ཀ་ཙམ་ཞིག་ད་ཡུཐ་ཡོད་འགྲོ་ཀ་ན་ཨི་ཡུལ་ན་འདོད་པ་ཡོད་འགྲོ་ཏེ་འོ་ན་ངའི་ཏེ་ན་ཟད་མ་ལ་མོ་འདུག་ཡ་ལེ། ཅང་མི་འདུག། སི་ཊར་ཊིང་ནེ་ང་ཏང་ཀོརྚ་ལ་སོང་སྟེ་ཨེ་ཕི་ཌེ་བིཊ་སྒྲིག་ཅེས། ཏེ་སེ་ན་སར་ཊི་ཕི་ཀེཊ་སྒྲིག་ཁྱོང་ཅེས། ཏེ་སེ་ན་ཨན་ཨེམ་པློའི་མེནཊ་སར་ཊི་ཕི་ཀེཊ་སྒྲིག་ཁྱོང་ཅེས། ཕོར་མ་ལི་ཊིས་གུན་མ་ལ་མོ་འདུག་ཡ་ལེ། ཧ་ལམ་15 to 20 days ནང་ཀོ་ཏེ་ཤུ་གུའི་པྲོ་སེས་པོ་ཁེ་ཏེ་ན་གྲུབ་འདུག་ཡ་ལེ། ཏེ་སེ་ན་ཏེ་བོ་སྒྲིག་ག་ན་ཉམ་པོ་ཏེ་ནེ་ཀ་བློག་ཅིག་ན་ཅོ་ཅེན་ཏེ་ན་ནང་ཀོ་ང་ཏི་ཀཱཌ་པོ་གྲུབ་པ་ན་ཉམ་པོ་ཏེ་ནེ་ཨོན་ལའིན་ང་ཏི་ལྟ་ཅེས་མ་ནེ་ཅང་མེད་ཀྱག་ཡ་ལེ། ཀ་རི་ཇན་ནི་ཀ་ཀ་ཟུག་ལ་ཞིག་འདུག་པས། ཏེ་ནེ་ང་ཏང་ཏེ་ན་ཕིལ་ཨབ་ཅོས་ཏེ་ན་ཏེ་ན་ཅོ་ཅེས་པོ་མ་ནེ་ཡང་ཅང་དགག་སྐྱེལ་ཅིག་ཡོང་ཅེས་ཤིག་ཅང་མི་རུག་ཀ་ས། ཀ་ས་ལེ། ཏེ་ནེ་ད་དག་ས་ཉེ་རང་མཛད་མཁན་ནི་ཏེ་ནེ་ཕྱག་ལས་པོ་ཧ་ལ་ལེ། ཏེ་ནེ་ཏེ་བོའང་དམིགས་བསལ་ཅོས་ཏེ་བུ་མོ་ཞིག་ཕི་ཧ་ལ་ལེ། ཏེ་ནེ་ཀ་ཟུག་སྐབས་ཤིག་ཉེ་རང་གཟིགས་སུག་ཀ་ས་ལེ། ད་ངའི་བསམ་པའི་ནང་དེ་རིང་ང་ཏི་ལགས་སེ་ནང་ཀོ་ད་ཚང་མས་ཟེར་ནོག་བུ་མོ་ཨིན་ནོག་བུ་མོ་ཞིག་ཚུལ་ལ་འདུག། ཨི་ཙོགས་ལས་གུན་ནི་ནང་ཀོ་ཁྲེས་ཏོར་བཏང་སྟེ་ཉན་ནང་མ་ནོག་ཟེར་མཁན་ནི་ཏེ་དགག་བྱ་ད་མ་ནེ་ཡོད་ནོག་ཡ་ལེ། ངས་ད་ཏེ་ན་ཞུན་དེ་རིང་ཀོན་ཊེག་ཊར་གཅིག་པོ་ཕིལཌ་གཅིག་པོ་མན་པ་ཡ་ལེ། ཡང་ཕིལཌ་མ་མང་པོ་ཞིག་ཡོད་ཀྱག་ཡ་ལེ། ཀ་བོ་ན་ཤ་ཡད་དེ་རིང་བུ་མོ་བཞུགས་ཏེ་ཁོ་རང་མེད་ཀྱག་ཡ་ལེ། ང་ཏང་བུ་མོ་ཚང་མ་མི་འདྲ་མི་འདྲ་ལའིན་སོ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 ་ན་བཞུགས་ཏེ་རང་ར་ཏེ་ནེ་ཧིས་ཊོ་རི་ཡ་ལ་ཡོང་ཅེས་ཤ་ནེ་ཏུས་གུན་ན་རང་ར་ཧིས་ཊོ་རི་ཞིག་ཀྲི་ཨེཊ་ཅོ་ཅེས་སི་ཕི་ཡ་ཏེ་ནེ་ཕིལཌ་སོ་མ་སོ་མའི་ནང་བཞུགས་ཅེས་ཏེ་ལས་ཅོ་ཅེས་པོ་ཁེ་ཏེ་ན་ཅིག་ཨིན་ནོག་བསམ་ཀ། མ་སྤོབས་པ་ཅན་ཅིག་རག། ཏེ་ནེ་བདེན་པ་སྤོབས་པ་ཅན་ཡོང་དགོས་ང་ཏང་ཚང་མའི་ཕི་ཡ། ཏེ་ནེ་བདེན་པ་རང་ཉེ་རང་ཏེ་ནེ་ཡོང་ཅེས་ཅན་ནི་ཏེ་ནེ་ཏུས་སི་ཕི་ཡ་ཏེ་ནེ་མ་བཀྲ་ཤིས་བདེ་ལེགས་ཞུ་ཨིན། ཏེ་ནེ་དེ་རིང་སྒྲིག་རིམ་མི་ནང་སྐྱོད་དེ་ཉེ་རང་མཐོང་ངོམ་སེ་སྐོར་ལ་ཨི་ཀ་མོལ་ཅེས་པོ་ཏེ་ནེ་ཐུགས་རྗེ་ཆེ། ཇུ་ལེ། ཇུ་ལེ། ལགས་སོ།